हरामजादा। देख बापा सुमी को बहुत भल पाए बापा से तुम बाहर कर दियो बापा मु बहुत खुशी रही। हाँ बापा मु बहुत खुशी रही। चुप कर भाई सामान्य चाकर झील सहित बाहागर करू अबे हे घुसुरी मुई तोते तो विवेक बाधा हेलानी बोली तू हमरी हईटा धोइबा चाकर झील हो यही चौधरी वंशर बहु हेबार सपना देखुचु तुम मान को चढ़ी भाई अबे हरामजादा मु तुम मान को मारू मारू हाथ घर बगीचा हेज कर भाई। ये कौन कर बाबू अरे कहीं की निरो पिला मांडा मरछ ये माने कर बोल कौन बाबू। अबे हरामजादा बुढ़ा यही माने जहाँ बोल करची एहिटा मु निजे खइबकु लाज लागुची भाई एहिटा तो झियक बचार कोन करिची ना न करिची। अबे ओइटा किया कुकुर तोर हे सुना ना कि जियोटा मो बणा जागु रसई फसई तार स्त्री अबाकु बसिची बुझिलु तो बाबू ये मासूमी अरे मोर जा कहते सही कथा कौन सत अरे कह माँ सब कथा कही दियो सब कही दियो सीधे सीधे कही दो कही दियो। हाँ पापा हे मैंने जा कहते से सब सत लाज लागुनी लाज लगे जाहारी करे दाना खाई ताकरी करे बड़ है ससुरी हे काम करू मोर मान सम्मान को आटे मिसाई देलु तो छाड़ी भी नहीं तो टोंटी सी तो मारी शेष कर दे। बहुत हो गला तम नाटक नहा बैसे कि न यही बाप झील जगू यही सब घटी यही हरामजादी तुम्हें माने मोहर गोटे गोटे शत्रु तुम मान को न मारिबा जाए मो मन शांति पाऊनी भाई। अबे हरामजादा बुढ़ा मुँह तोते मोह घरे रखी बहुत बड़ा भूल करछि भाई मुँह तोते छाड़ीबी भाई मारी मारी तोते यही घर बाहर कर। बाबू ए गोटे के चाकर को मारे के मुक्ति पाइलो बाबू तुम घरे कौन काम करिछि कि न करिछि आज नहेले कानी के टिके भाभी देखो बाबू। चुप कर भाई सही सब मत दरकार नहीं जेते शीघ्र फारिसो एते शीघ्र मो घर साइड चल जा कहूची ना बाबू उनको बात करी दियो रे बाबू कोन कहले बाबा तेमन पुणी घर छाड़ी चली जाए देख बापा एते सब अवसर किसी भी दस नहीं बापा सब दस हो मार बापा जदि तुम्हें मारिबार अच्छे मत मार बापा हेले बार के घर बाहर कर दियो रे बापा
ମୁଁ ତମକୁ ହାତ ଯୋଡ଼ୁଛି ବାପା। ଚତୁର କାଇ ପଳା ମୁଇଁ ମୋ ପୁଅକୁ ରୋଷେଇ ପଶି ଏ ଘର ଧନ ସମ୍ପତ୍ତି ଦେଖି ମନେ ମନେ ତୁ ରାଣୀ ହେବାକୁ ବସିଛ ନାହିଁ। ଚତୁର ଖାଇ ପଳା ମୁଇଁ। ବୈଶାଖୀ ଏହି ମାନଙ୍କର ଯାହା ଥିବା ଜିନିଷ ପତ୍ର ବାହାର କରିଦିଅ। ଠିକ ଅଛି ଯେତେ ଶୀଘ୍ର ପାରୁଛ ସେତେ ଶୀଘ୍ର ଚାଲି ଯାବେ। हमको बाहर कर दियो रे बाबू, हमको बाहर कर दियो ने। हमको घरो नहीं द्वारो नहीं बाबू, हमें कोठी जेबो बाबू, हमें केमिति रहिबो। हाथ जोड़ुची बाबू, हमको बाहर कर दियो ने। ବହୁତ ବଡ଼ ଭୁଲ କରିଛି। बापा ए बापा शेषରେ ମାନେ ଛୋଟ ଜାତିର ଗରିବ ଲୋକ ବୋଲି ତମେ ତାକୁ ଘରୁ ଖାଇବାଟା ମାରୁଛ। ବାପା ତମେ କହ ବାପା, ସେମାନେ ଗରିବ ଲୋକ ହେଲେ ବି ସେମାନେ କ'ଣ ମଣିଷ ନୁହନ୍ତି? ଏ ବାପା ଗରିବ ଲୋକ ବୋଲି ତମେ ଏମିତି ମାରନି ବାପା, ତାଙ୍କ ଉପରେ ଟିକେ ଦୟା କର ବାପା। ମୁଁ ତମକୁ ହାତ ଯୋଡ଼ୁଛି ବାପା। ସେମାନେ ଘର ଛାଡ଼ି ଚାଲିଗଲେ ସେମାନେ କେମିତି ଚଳିବେ ବାପା? ନା ସେମାନଙ୍କ ପାଇଁ ରହିବା ପାଇଁ ଜାଗା ଅଛି, ନା ଗୋଟାଏ ଖାଇବା ପାଇଁ ଅଛି? ସେମାନେ କେମିତି ରହିବେ ବାପା, କେମିତି ଚଳିବେ? ଚୁପ କର। আবে এই পড়া মা কুকুর যাও বে কোটি যাই রাস্তা কড়ে ভিক মাগিবা ভিক। এই ঘরের অন্ন ছড় তোমানকু পিতা লাগিলা পিতা। যাଉଛି ବା ଯାଉଛି ବାବୁ। এতে শীঘ্র পঞ্চ সেতে শীঘ্র। আরে চাল যাবে। আবে হবে হেইটা তো বাপ্পা তিয়ারি কলা ঘর তো আউ হেইটি রে গেম পা মারিব। যা মাইলো মাইলো আজ তো তম মানক পাই ছুটি আউ শীঘ্র বাহারি পড়ে না আউ জমা লেট কর না, লেট কলে গেট পড়িব। আবে যাও বে যাবে। ଯେତେ ଶୀଘ୍ର ପାରୁଛୁ ଏତେ ଶୀଘ୍ର ଚାଲି ଯାବେ। ମୁଁ ଗୋଟିଏ ଘଣ୍ଟା ଭିତରେ ତ ମୁହଁ ଦେଖିବାକୁ ଚାହିଁନି ଭାଇ। ଆରେ ଚାଲି ଯା। ବାପା ତାଙ୍କ ଉପରେ ତମର ଟିକେ ହେଲେ ବି ଦୟା ଭୟ ବୋଲି ଆସରେ। ମୁଁ ତମକୁ ହାତ ଯୋଡ଼ୁଛି ବାପା, ସେମାନଙ୍କୁ ଏ ଘରରୁ ବାହାର କରିଦିଅନି ବାପା। ସବି ଯଦି ଘର ଛାଡ଼ିକି ଚାଲିଗଲା ତାହେଲେ ମୁଁ ବଞ୍ଚି ପାରିବିନି ବାପା, ତା ବିନା ମୁଁ ମରିଯିବି ବାପା। ସେଥିପାଇଁ ମୁଁ ତମକୁ ହାତ ଯୋଡ଼ି କହୁଛି ସବିକୁ ଏ ଘରରୁ ବାହାର କରିଦିଅନି ବାପା। ମୁଁ ତମ ଘର ଧରୁଛି, ଆମକୁ ବାହାର କରିଦିଅନି ବାବୁ। ବୈଶାଖୀ ଆମେ କେମିତି ରହିବୁ? ଏହି ଘରର ଦୁଆର ମୋ କବାଟ ବନ୍ଦ କରି ଏହି ହରମ ଚୋଦାକୁ ଭିତରକୁ ନେଇଯିବା। এই ছতর কি পড়া মা ଯେତେ ଶୀଘ୍ର ପାରୁଛ ସେତେ ଶୀଘ୍ର ଚାଲି ଯାବେ। তো ঝগড়ে লেগে যা নহলে মারিকি তো বাহারলো ফুটে দিবি। ସେମାନଙ୍କୁ ଭୁଲି ଯା ରେ। ଭାଙ୍ଗି ଗଲା ସବୁ ଖୁସି। ଗୋଟେ ବୁଢ଼ା ବୁଢ଼ା ପୁଅ ଆଉ ତୁ ଗୋଟେ ତା ଘରେ କାମ କରିଥିବା ଗୋଟେ ଚାକରର ଝିଅରେ ମା। ଭାଙ୍ଗି ଗଲା ସବୁ ଖୁସି ତୋତେ ଆଶା କରି ସାଥୀ। ସେତେ ଗୋଟେ ବଡ଼ ବଡ଼ ପୁଅ ତୁ ଗୋଟେ ତା ଘରେ କାମ କରିଥିବା ଗୋଟେ ଚାକରର ଝିଅରେ ମା। ସେମାନଙ୍କୁ ଟୁଟି ଗଲା ରାଗିରୁସି সম্পর্কর ডরি প্রিয়া সম্পর্কর ডরি
ভুল বুঝি দেলে অলগা করি তোতে ঝুরি ঝুরি জীবি মরি জীবি আঁকি গলা তোতে আশা করি সাথী তোতে আশা করি পড়া মা কইলে তোতে ছিবাকো এতে শীঘ্র পঞ্চ এতে শীঘ্র চঞ্চামে তোতে আশা করি সাথী ছাড়ি দেবি তোতে আশা করি টুটি গলা রাগিরুছি টুটি গলা রাগিরুছি সম্পর্কর ডরি প্রিয়া সম্পর্কর ডরি ভুল বুঝি দেলে অলগা করি তোতে ঝুরি ঝুরি শীঘ্র চঞ্চামে জীবি মরি ভুল বুঝি দেলে অলগা করি তোতে ঝুরি ঝুরি জীবি মরি জীবি মরি ভাঙি গলা সবু খুশি তোতে আশা করি মা সুমি ସେମାନେ କଣ ବୁଝିସାରେ ମା ସତ ଗୋଟେ ବଡ଼ ଘର ପୁଅ ଆଉ ତୁ ଗୋଟେ ତାଙ୍କ ଘରେ କାମ କରିଥିବା ଗୋଟେ ଚାକରର ଝିଅରେ ମା ବୁଲିଯା ଆମ ବାପା ଝିଅକୁ ମାରି ମାରି ଆମ ଘରରୁ ବାହାର କରିଦେଲେ ରେ ମା ସେମାନଙ୍କୁ ବୁଲିଯା ସେମାନଙ୍କୁ ବୁଲିଯା ରେ ମା ନାଇଁ ବାପା ମୋ ସବୁକୁ ଭୁଲି ପାରିବିନି ବାପା अरे कहे के बोली पारी बने रे माँ अरे कहे के କାହିଁକି ନା ମୁଁ ଏବେ ସବୁବେଳେ ରକ୍ତରେ ଗର୍ଭବତୀ କହିଲୁ ସେମାନେ ରକ୍ତରେ ଗର୍ଭବତୀ ଏ ମା ସୁମି ତୋର ଗୋଟେ କଥା କହିବି ରେ ମା ମୋ କଥା ରୋକିବ ଆରେ କହ ମା କୁହ ବାପା ତମ ଛଡ଼ା ଏ ଦୁନିଆରେ କିଏ ଅଛି ଯେ ମୁଁ ଆଉ କାହା କଥା ମାନିବି ମୋ ମା ଚାଲିଗଲା ପରେ ତମେ ମୋ ମା ତମେ ମୋ ବାପା ତମ ଛଡ଼ା ଏ ଦୁନିଆରେ କେହି ନାହାନ୍ତି ତମ କଥା ନ ରଖି ମୁଁ ଆଉ କାହା କଥା ରଖିବି ବାପା ମୁଁ ତୋତେ ଗୋଟେ କଥା କହିବାକୁ ଚାହେଁ ରେ ମା हे मासूमी तुझे गर्व को नष्ट करी दे रे माँ छुआ को नष्ट करी दे रे माँ ମୁଁ ଏ ଗର୍ଭକୁ ନଷ୍ଟ କରିପାରିବିନି ବାପା ମୁଁ ଏ ଛୁଆକୁ ନଷ୍ଟ କରିପାରିବିନି तुझे छुआ को नष्ट करवा कब रे माँ ଆମ ବାପା ଝିଅକୁ ମାରି ମାରି ଏ ଘରରୁ ବାହାର କରିଦେଲେ ଆରେ କାହିଁକି ନଷ୍ଟ କରିବୁନି ରେ ମା ଆରେ କାହିଁକି କାହିଁକି ନା ଏ ଛୁଆର କିଛି ଭୁଲ ନାହିଁ ବାପା ସବୁ ମା ମୁଁ ତ ଭୁଲ କରିଛୁ ଏ ଛୁଆର କିଛି ଭୁଲ ନାହିଁ ମାସୁମି ନାହିଁ ରେ ମା ସେ ଛୁଆକୁ ଯେମିତି ହେଲେ ବି ନଷ୍ଟ କରିବ କବରେ ମା ମୋ ବାପା ଝିଅକୁ କେତେ ମାଣ୍ଡ ମାରି ତାଙ୍କ ଘରରୁ ବାହାର କରିଦେଲେ ମୁଁ ତୁମକୁ ହାତ ଚଳୁଛି ବାପା ତମେ ମୋତେ କ୍ଷମା କରିଦେବ চল ଚାଲ ବା ମୋ ଠିକ ଅଛି ରେ ମା ମୋ ଗୋଟିଏ ବୋଲି ଝିଅ ଏହି ମାସୁମି କେବଳ ତ ଗରିବ ବାପାର ଭୁଲ ତତେ ଏଇ ଘରେ ଆଣିବାଟା ମୋର ଭୁଲ ଯାଇଛି ମା ଭୁଲ ଯାଇଛି କୋଉଠି କୋଲି ମଜୁରୀ କରି ଚଳିବା ଏ ମା ଆରେ ଚାଲ ମା କୋଉଠି ଯାଇ କୁଲି ମଜୁରୀ କରି ଚଳିବାରେ ମା ଠିକ ଅଛି
ଛାଡ଼ି ବହୁତ ଦୂରକୁ ଚାଲିଯିବା ଆମେ କୋଲେ ମଜୁରୀ କରି ବଞ୍ଚିବା ଚାଲ ବାପ ଆରେ ଚାଲିଯିବା କରିବାକୁ କେବେ ଯିବା। ଆରେ ଚାଲୁ ମା ସବୁଦିନ ପାଇଁ ଘର ଛାଡ଼ି ବହୁତ ଦୂରକୁ ଚାଲିଯିବା ଆମେ କୋଲେ ମଜୁରୀ କରି ବଞ୍ଚିବାରେ ମା କେବେ ଆଉ ଘରେ ଆସିବନି। ବହୁ ଦୂରକୁ ଚାଲିଯିବା ଆଉ କେବେ ବି ଫେରିବା କେବେ ବି ଫେରିବାନି ଘରକୁ। ଏଇଟା ତ ହଉଛି ଆମ ମାଲିକ ଘର। ଚାଲ ରେ ବାସୁ ହେମଧର ମାଝୀ ଏବଂ